ສະບາຍດີພໍ່ແມ່ພີ່ນ້ອງເຮົາ ທີ່ເຂົ້າມາເບິ່ງມາຊົມເດີພີ່ນ້ອງເດີ. ມື້ນີ້ຖືໂອກາດເນາະ ໄດ້ມານັ່ງຊົມວິວ ນັ່ງຢູ່ທີ່ກະຕູບນ້ອຍຄອຍຮັກ ຖືໂອກາດໄດ້ມາຜ່ອນຄາຍຊີວິດພີ່ນ້ອງເອີຍເນາະ. ບ່າວສົມຈິດກໍໄດ້ ບາງຄັ້ງກໍມີຫຼາຍສິ່ງຫຼາຍຢ່າງທີ່ເຂົ້າມາໃນຊີວິດ ທັບຖົມເຂົ້າມາໃນຊີວິດ ໂດຍທີ່ບອກໃຜບໍ່ໄດ້ພີ່ນ້ອງເອີຍ. ບ່າວສົມຈິດກໍໄດ້ ມີທັງສຸກ ແລ້ວກໍມີທັງທຸກນະ ຄວາມທຸກ ແລ້ວກໍຄວາມສຸກເນາະ. ສ່ວນຫຼາຍອາດຊິມີຄວາມທຸກຫຼາຍເນາະ ບາງເທື່ອນະ ຄິດຫຼາຍ ບາງຄັ້ງອາດຊິມີຄົນເວົ້າກະທົບຈິດໃຈເຮົາກໍມີເນາະ ບາງຄັ້ງກໍໄດ້ ບາງເທື່ອກໍຂາດກຳລັງໃຈເນາະ ບ່າວສົມຈິດກໍໄດ້ ເພາະວ່າບ່າວສົມຈິດກໍບໍ່ແມ່ນໃຈຫີນເນາະ ບາງເທື່ອກໍນ້ອຍໃຈກໍມີ ຊີວິດກໍໄດ້ເນາະ. ແຕ່ມື້ນີ້ມາຖືໂອກາດເນາະ ໄດ້ມານັ່ງຜ່ອນຄາຍຊີວິດຈິດໃຈເນາະ. ດຽວໃຫ້ເບິ່ງກະຕູບນ້ອຍຄອຍຮັກພີ່ນ້ອງ ທ່ານຜູ້ຊົມເນາະ ໃຫ້ເບິ່ງເດີພີ່ນ້ອງເດີ ໃຫ້ເບິ່ງນຳກັນເນາະ. ນີ້ພີ່ນ້ອງ ກະຕູບນ້ອຍຄອຍຮັກ ເຫັນບໍ່ ເຫັນບໍ່ພີ່ນ້ອງ ເຫັນບໍ່? ນີ້ແຫຼະ ບ່າວສົມຈິດຢູ່ນີ້ແຫຼະ ພາເບິ່ງມາຊົມພີ່ນ້ອງເອີຍ. ບັນຍາກາດກໍດີເດ້ ດີເດ້ພີ່ນ້ອງ ບັນຍາກາດດີຂະໜາດ ບັນຍາກາດນີ້ ອັນເດ ບ່າວສົມຈິດມານັ່ງຢູ່ນີ້ແຫຼະ ກະຕູບນ້ອຍຄອຍຮັກ ຈະຄອຍຮັກ ຈະແມ່ນຄອຍຫຍັງດອກ ເປັນໄງ ຄອຍຄວາມເສົ້າເນາະພີ່ນ້ອງເນາະ ຄອຍຄວາມເສົ້າ. ຊີວິດບໍ່ແມ່ນເລື່ອງງ່າຍເດ້ພີ່ນ້ອງເອີຍ ມານັ່ງຜູ້ດຽວ ນັ່ງສະໂບເຊເວພີ່ນ້ອງເອີຍ. ໂອ້ ອັນນີ້ກໍສູງແລ້ວເນາະພີ່ນ້ອງເນາະ. ໂອ້ຍ ຊີວິດບໍ່ມີຫຍັງແນ່ນອນພີ່ນ້ອງເອີຍເນາະ ບາງຄັ້ງກໍຄິດນ້ອຍໃຈ ຊີວິດກໍໄດ້ ແຕ່ກໍສູ້ກໍຊົນ ບາງທີກໍໄດ້ ສ່ວນນີ້ກໍໄດ້ພີ່ນ້ອງເອີຍ ເຫັນບໍ່ ນັ່ງວິວທົ່ງໄຮ່ທົ່ງນາ. ຊີວິດທຸກຄົນນີ້ມັນກໍບໍ່ໄດ້ດັ່ງຫວັງດອກພີ່ນ້ອງເອີຍ ມັນອາດຈະມີຄວາມສຸກ ແລະ ມີຄວາມທຸກໄປນຳເນາະ ປົນເປໄປນຳກັນຫັ້ນແຫຼະ. ຊີວິດກໍບໍ່ມີຫຍັງແນ່ນອນ ທຸກສິ່ງທຸກຢ່າງ ແຕ່ເຮົາກໍຕ້ອງສູ້ຕ້ອງຊົນເນາະພີ່ນ້ອງ ຄັນບໍ່ສູ້ບໍ່ໄດ້ເນາະ ບໍ່ສູ້ກໍອົດຕາຍ ໃນເມື່ອເກີດມາແລ້ວເຮົາຕ້ອງສູ້ເຕັມທີ່ພີ່ນ້ອງເນາະ. ນີ້ບັນຍາກາດທົ່ງໄຮ່ທົ່ງນາພີ່ນ້ອງ ຊົມບັນຍາກາດໄປນຳເດີເນາະ. ພາບ່າວສົມຈິດມາຊົມບັນຍາກາດ ທຸກຄົນໃນການໃຊ້ຊີວິດເນາະ ລ້ວນແລ້ວແຕ່ມີບັນຫາພີ່ນ້ອງ ມີທັງຄວາມສຸກ ແລ້ວກໍມີທັງຄວາມທຸກ ຫຼາຍສິ່ງຫຼາຍຢ່າງເນາະ ຫຼາຍປະການເຂົ້າມາໃນຊີວິດ. ແຕ່ໃນເມື່ອເກີດຂຶ້ນແລ້ວເຮັດຈັ່ງໃດພີ່ນ້ອງເນາະ ເຮົາຕ້ອງສູ້ເນາະພີ່ນ້ອງເນາະ. ບໍ່ມີໃຜເປັນກຳລັງໃຈໃຫ້ເຮົາ ເຮົາກໍຕ້ອງເປັນກຳລັງໃຈໃຫ້ຕົວເອງ. ບາງຄັ້ງຄິດນ້ອຍໃຈ ບາງທີຄິດນ້ອຍໃຈ ຄິດນ້ອຍໃຈ ແຕ່ເຮັດຈັ່ງໃດລະ ທຸກສິ່ງທຸກຢ່າງມັນກໍແກ້ໄຂບໍ່ໄດ້ດອກ ແຕ່ວ່າມັນແກ້ໄຂໄດ້ທີ່ໃຈເຮົາເດ້ເນາະ. ຖ້າເຮົາບໍ່ຄິດຫຼາຍມັນກໍບໍ່ທຸກຫັ້ນແຫຼະ. ແຕ່ທຸກຄົນເປັນມະນຸດເນາະ ມັນຕ້ອງຄິດທຳມະດາແຫຼະ. ບາງເທື່ອກໍຄິດນ້ອຍໃຈ ກໍບໍ່ໄດ້ຄິດຫຍັງດອກ ເຮົາກໍບໍ່ໄດ້ມີອະຄະຕິຕໍ່ໃຜດອກ ພຽງແຕ່ຄິດຊື່ໆເນາະ. ບາງເທື່ອ ບາງຄັ້ງບາງຄາວກໍໄດ້ ບັນຫາໃນຊີວິດ ເພາະວ່າຄົນເຮົາມີກິເລດເນາະ ມີຄວາມໂກດ ຄວາມໂລບ ຄວາມຫຼົງຢູ່. ອັນນີ້ມາເວົ້າສູ່ຟັງ ວ່າຄວາມໃນໃຈຂອງບ່າວສົມຈິດວ່າເປັນຈັ່ງໃດເນາະ ໃນຊ່ວງນີ້. ສະນັ້ນແລ້ວກໍອາໄສພໍ່ແມ່ພີ່ນ້ອງນີ້ແຫຼະເປັນກຳລັງໃຈໃຫ້ເນາະ FC ຫຼືວ່າຜູ້ຕິດຕາມທຸກຄົນນີ້ເນາະ ຕິດຕາມທັງຊ່ອງຢູທູບນີ້ພີ່ນ້ອງ ຂອບມຸກຂອບໃຈເດີທີ່ຕິດຕາມກັນເນາະ. ຜູ້ທີ່ຕິດຕາມ ຂອບມຸກຂອບໃຈຫຼາຍໆ ຂອບບຸນຂອບຄຸນທີ່ເປັນກຳລັງໃຈໃຫ້ບ່າວສົມຈິດ ບໍ່ວ່າທາງເຟສທາງຫຍັງກໍແລ້ວແຕ່ເນາະ ທີ່ເປັນກຳລັງໃຈໃຫ້ ຂອບມຸກຂອບໃຈຫຼາຍໆ ເຮັດໃຫ້ບ່າວສົມຈິດມີແຮງສູ້ຕໍ່ໄປ ມີກຳລັງໃຈໃນການສູ້ຊີວິດຕໍ່ໄປ. ຖ້າບໍ່ມີພໍ່ແມ່ພີ່ນ້ອງທຸກຄົນທີ່ເຂົ້າມາເບິ່ງເນາະ ກໍບໍ່ມີບ່າວສົມຈິດເນາະ. ບໍ່ວ່າສົມຈິດຊິເຮັດຫຍັງເນາະ ບ່າວສົມຈິດກໍເປັນຄົນຂີ້ອາຍ ຂີ້ອາຍຫຼາຍພີ່ນ້ອງ ແຕ່ກໍພະຍາຍາມທີ່ຈະສະແດງອອກເດ້ພີ່ນ້ອງ ທີ່ພະຍາຍາມທີ່ສຸດລະ. ບາງຄັ້ງກໍວ່າ ໂອ້ ເຄີຍບວດດົນເນາະ ມາເຮັດຈັ່ງຊີ້ ໂອ້ ບໍ່ອາຍເຂົາບໍ່? ບາງເທື່ອກໍອາຍຢູ່ດອກ ຕັ້ງແຕ່ວ່າມັນເຮັດບໍ່ໄດ້ເນາະ ບາງເທື່ອກໍໄດ້ ພະຍາຍາມເຮັດຕົວເອງຫັ້ນແຫຼະເນາະ ຕັ້ງແຕ່ວ່າບໍ່ຮູ້ວ່າຊິດັງຫຼືບໍ່ດັງກໍເລື່ອງໜຶ່ງເນາະ ທາງກໍໄດ້ ພະຍາຍາມເຮັດເລື້ອຍໆ ບາງທີກໍໄດ້ຕອນນີ້ ພະຍາຍາມເຂັ້ມແຂງຕົວເອງໃຫ້ໄດ້ເນາະ ພະຍາຍາມບອກຕົວເອງວ່າ ສູ້ໆເດີບ່າວສົມຈິດ ວ່າຊັ້ນຊະ ພະຍາຍາມເຮັດຄລິບເລື້ອຍໆເດີບ່າວສົມຈິດ ວ່າຊັ້ນຊະ ເຖິງຊິມ່ວນບໍ່ມ່ວນ ເຖິງຊິເປັນຈັ່ງໃດກໍຢ່າມັນ ຮັດໄປເລີຍວ່າຊັ້ນ ຂໍແຕ່ບໍ່ຜິດກົດໝາຍບ້ານເມືອງເນາະ. ບ່າວສົມຈິດໄດ້ຄິດຈັ່ງຊັ້ນວ່າຊັ້ນຊະ ບໍ່ໄດ້ເປັນພິດເປັນໄພຕໍ່ໃຜດອກ ແຕ່ພະຍາຍາມບອກຕົວເອງວ່າສູ້ໆ ວ່າຊັ້ນຊະ ສູ້ຊີວິດເນາະ. ຊີວິດບອກໃຜບໍ່ໄດ້ ໄດ້ແຕ່ລະບາຍໃນກ້ອງພີ່ນ້ອງ. ບໍ່ມີຫຍັງແນ່ນອນເນາະພີ່ນ້ອງເນາະ ຊີວິດກໍໄດ້ ບ່າວສົມຈິດກໍບໍ່ຮູ້ຊິຖ່າຍຈັ່ງໃດ ຊ່ວງນີ້ກໍໄດ້ ບໍ່ມີຄອນເທັນທີ່ຈະຖ່າຍເນາະ ແຕ່ພະຍາຍາມມາຖ່າຍໃຫ້ເບິ່ງ ບໍ່ບອກບໍ່ບາເລີຍເນາະ. ນີ້ແຫຼະຊີວິດບ່າວສົມຈິດພີ່ນ້ອງເອີຍເນາະ ບໍ່ມີສິ່ງໃດແນ່ນອນເລີຍ. ທຸກຄົນທີ່ທໍ້ກັບຊີວິດຕອນນີ້ເນາະ ສູ້ເດີພີ່ນ້ອງເດີ ສູ້ນຳກັນເນາະ ພະຍາຍາມສູ້ໄປນຳກັນ ສູ້ຊີວິດໄປນຳກັນ ດຽວມັນກໍຜ່ານໄປ. ບໍ່ມີຫຍັງທີ່ຈະຢູ່ກັບເຮົາຕະຫຼອດໄປດອກ ທຸກສິ່ງທຸກຢ່າງ ບໍ່ວ່າຊິເປັນຄວາມສຸກ ຄວາມທຸກ ດຽວມັນກໍຜ່ານໄປ. ບັນຫາມີໄວ້ໃຫ້ແກ້ໄຂ ເພິ່ນວ່າເດ້. ແຕ່ເຮົາຕ້ອງສູ້ຕໍ່ໄປເນາະ ບ່າວສົມຈິດເນາະ. ໂອ້ ທາງພີ້ຖືວ່າເຂົ້າງາມເດ້ພີ່ນ້ອງ ເຂົ້າງາມໆ ເຫັນບໍ່? ເຂົ້າຂຽວທາງຫຼັງເຫັນບໍ່? ເຂົ້າງາມຂະໜາດໃດ ງາມໆ ຂຽວອົມທຸມ ອົມທຸມ ແຕ່ວ່າບໍ່ທັນໄດ້ຖອກ ກຳລັງຂຶ້ນ ບໍ່ທັນໄດ້ມານເທື່ອເນາະ ກຳລັງຊິມານຂຶ້ນມາເນາະ. ຫວັງວ່າຊິໄດ້ເຂົ້າຫຼາຍທາງນີ້ກໍໄດ້ ກິນເຂົ້າກິນນ້ຳຫຼາຍເດ້ພີ່ນ້ອງເນາະ. ແຕ່ວ່າເຮົາບໍ່ສູ້ເນາະ ມັນກະ ຊີວິດເຮົາກະຄືວ່າບໍ່ມີຄ່າ ແບບບໍ່ມີຄ່າ ຄຸນຄ່າຫຍັງເລີຍນະ ຄົນເຮົາກໍໄດ້. ກະເຂົ້າໃຈຢູ່ວ່າ ທຸກຄົນນີ້ມີບັນຫາໃນຊີວິດເນາະ ແຕ່ເຮົາຈະຢຸດທໍ່ນີ້ບໍ່ ບັນຫາເຮົາ? ເຮົາພະຍາຍາມແກ້ບັນຫາໄປເທື່ອລະໜ້ອຍເນາະ ໃນຊີວິດຂອງເຮົາວ່າຊັ້ນຊະ. ບໍ່ມີຫຍັງຫຼາຍດອກພີ່ນ້ອງເອີຍ ມາເວົ້າສູ່ຟັງ ມາຈົ່ມສູ່ຟັງມື້ນີ້ ບໍ່ມີຫຍັງຫຼາຍ. ບ່າວສົມຈິດກໍບໍ່ມີຫຍັງຫຼາຍດອກ ພະຍາຍາມມາອັດຄລິບ ມາລະບາຍສູ່ຟັງ ສຸມສີ່ສຸມຫ້າ ມໍລະສຸມສ່ວນນີ້ ພະຍາຍາມເຂັ້ມແຂງທີ່ສຸດ. ຖາມວ່າຕອນນີ້ອ່ອນແອບໍ່? ອ່ອນແອຢູ່ໜ້ອຍໜຶ່ງເນາະ ແຕ່ກໍສູ້ໆຕໍ່ໄປຫັ້ນນະ ບໍ່ເຖິງຂະໜາດວ່າຊິໝົດໄຟເນາະ ກໍຍັງມີໄຟຢູ່. ທຸກບັນຫາຂອງຄົນມັນກໍມີບັນຫາເບິດຫັ້ນແຫຼະພີ່ນ້ອງເນາະ. ແຕ່ເຮົາພະຍາຍາມສູ້ກັບຊີວິດຕໍ່ໄປ. ໂອ້ ບັນຍາກາດກໍເຢັນດີເດ້ພີ່ນ້ອງ ຢູ່ທີ່ໄຮ່ທີ່ນາເຢັນດີຂະໜາດເລີຍ. ເຢັນເປັນເຢັນ ຖ້າແດດມານີ້ຮ້ອນເປັນຮ້ອນເດ້. ແຕ່ທີ່ໃດມັນກໍບໍ່ແດດເນາະ ທັງເຈົ້າກໍແດດ ເຈົ້າກໍບົດຫັ້ນນາ. ເພາະວ່າຊ່ວງນີ້ກໍເປັນຊ່ວງທີ່ວ່າຝົນ ລະດູຝົນເນາະ ຝົນຕົກ ບາງເທື່ອກໍຖ້ວມບ້ານຖ້ວມເມືອງ. ໂອ້ ຖືວ່າສາຫັດແລ້ວເນາະ ໂດຍສະເພາະແມ່ນທາງຝັ່ງລາວເຮົາ ປະເທດລາວເຮົາເນາະ. ໂອ້ ຖ້ວມເຮືອນພໍ່ແມ່ປະຊາຊົນ ເສຍຫາຍຫຼາຍເຕີບເດ້ພີ່ນ້ອງເນາະ. ເອົ້າ ອັນນີ້ກໍຄືອຸທົກກະໄພທາງທຳມະຊາດເນາະ. ກໍຖືວ່າມັນຫຼີກລ່ຽງບໍ່ໄດ້ດອກ ແລ້ວແຕ່ບຸນວາສະໜາຂອງໃຜຂອງມັນ. ແຕ່ກໍເປັນກຳລັງໃຈໃຫ້ທຸກຄົນເນາະ ບໍ່ຕ້ອງທໍ້ ເສຍໄປແລ້ວເຮົາຕ້ອງສູ້ຄືນໃໝ່. ແຕ່ກໍເຂົ້າໃຈ ມັນຫາຍາກທີ່ສຸດເນາະ ບາງສິ່ງບາງຢ່າງທີ່ເສຍໄປມັນຫາຍາກຫັ້ນແຫຼະ ເຂົ້າໃຈເນາະ. ແຕ່ເຮັດຈັ່ງໃດລະມັນເກີດຂຶ້ນແລ້ວເນາະ. ໂອ້ ມີປາເວີຍ ໂອ້ ມີປາບ່ອນໃດພີ່ນ້ອງ. ມັນໃສ່ເບັດນີ້ ໄດ້ກິນເນາະ ມັນໃສ່ເບັດນີ້ເນາະ ມີໜອງປາເດ້. ມາໃສ່ເບັດໄດ້ກິນແທ້ເດ້ ມາໃສ່ເບັດນີ້ເນາະ ມີປາບັກຫຼາຍ. ນີ້ແຫຼະ ມີແຕ່ເປັນກຳລັງໃຈໃຫ້ແຫຼະ ສຳຄັນຄືກຳລັງໃຈເນາະ. ທຸກຄົນນີ້ຕ້ອງການກຳລັງໃຈແມ່ນບໍ່ພີ່ນ້ອງ? ບໍ່ຊ້ຳເຕີມກັນ ໃນຍາມຕົກທຸກໄດ້ຍາກ ບໍ່ຕ້ອງຊ້ຳເຕີມກັນ ໃຫ້ກຳລັງໃຈເຊິ່ງກັນແລະກັນດີທີ່ສຸດພີ່ນ້ອງ. ບໍ່ຕ້ອງໄປເວົ້າໄປວ່າກັນ ອັນໃດພໍໃຫ້ກຳລັງໃຈກໍໃຫ້ກັນ ຢ່າຊິຢ້ານກັນລື່ນເນາະ. ຜູ້ໃດເຂົາມີກໍຍິນດີນຳເຂົາ ຊີວິດຊິເອົາຫຍັງແດ່ເນາະ ຊິເອົາຫຍັງຫຼາຍແທ້ເນາະ. ບໍ່ແມ່ນວ່າຊິອິດສາເຂົາກໍບໍ່ໄດ້ເນາະ ອິດສາໄປກໍບໍ່ໄດ້ຫຍັງດອກເນາະ ໄດ້ແຕ່ອິດສາຫັ້ນແຫຼະ ແຕ່ກໍບໍ່ມີຄວາມສຸກດອກ ອິດສາເຂົາໄປກໍໄດ້. ພະຍາຍາມສ້າງຕົວເອງໃຫ້ດີທີ່ສຸດເນາະ ສ້າງໂຕສ້າງຕົນຕົວເອງ ກໍຄືບ່າວສົມຈິດຊ່ວງນີ້ແຫຼະເນາະ ພະຍາຍາມເຮັດຕົວເອງຫັ້ນແຫຼະ ອາໄສພໍ່ແມ່ພີ່ນ້ອງນີ້ເປັນກຳລັງໃຈໃຫ້ເນາະ ໃນການສູ້ຊີວິດພີ່ນ້ອງເຮົາ. ເປັນກຳລັງໃຈຫຍັງລະ ເປັນກຳລັງໃຈໃນການ ເຂົ້າເບິ່ງຄລິບບໍ່ ກົດໄລກົດແຊ ໃຫ້ກຳລັງໃຈເນາະ ຫຼືວ່າຄອມເມັນເນາະ ຊີ້ເນາະ ໃຫ້ກຳລັງໃຈ ກໍດີໃຈ. ບ່າວສົມສີກໍໄດ້ ບໍ່ມີຫຍັງໃດ. ຕອນນີ້ບ່າວສົມສີກໍບໍ່ໄດ້ມີຜູ້ໃດດອກ ບໍ່ໄດ້ມີ ຄວາມໝາຍວ່າບໍ່ມີພໍ່ບໍ່ມີແມ່ນະ ອາດຊິມີເນາະ ມີຄົນຮັກກໍມີ ແຕ່ບໍ່ຮູ້ວ່າຊິສູ້ໄດ້ສ່ຳໃດເນາະ ແຕ່ກໍເຮັດໜ້າທີ່ຂອງເຮົາໃຫ້ດີທີ່ສຸດເນາະ. ກໍບໍ່ເຄີຍຄິດນອກກອບ ຢູ່ແຕ່ໃນກອບວ່າຊັ້ນຊະ. ບາງສິ່ງບາງຢ່າງກໍໄດ້ ບາງເທື່ອ ບາງສິ່ງບາງຢ່າງເຂົາອາດຊິຈັບຜິດເຮົາກໍມີ ກໍບໍ່ເຂົ້າໃຈດອກ. ແຕ່ກໍເຂົ້າໃຈ ເຮົາກໍບໍ່ໄດ້ວ່າຜູ້ໃດດອກ. ອີ່ຫຍັງເກີດມັນກໍຕ້ອງເກີດ. ຊຸມື້ນີ້ຄົນເຮົາ ຖ້າເຮົາຢູ່ນຳກັນບໍ່ໄດ້ ມັນກໍຈຳເປັນແຫຼະ ຊີວິດເນາະ. ຈຳເປັນແຍກກັນຢູ່ຫັ້ນແຫຼະ ຊີວິດຄົນເຮົາຊຸມື້ກໍໄດ້. ຖ້າເຮົາມັນຢູ່ນຳກັນໄດ້ ມັນກໍໂອເຄ. ເຈົ້າກໍເປັນໄຟ ຂ້ອຍກໍເປັນໄຟ ມັນກໍຍາກແຫຼະ ຊີວິດຄູ່ກໍໄດ້ ບໍ່ວ່າຜູ້ໃດດອກ ຄູ່ຊີວິດທຸກຄົນຫັ້ນແຫຼະເນາະ. ແຕ່ກໍເຂັ້ມແຂງຫັ້ນແຫຼະພີ່ນ້ອງເອີຍ ເຂັ້ມແຂງເອົາໄວ້ໃນການໃຊ້ຊີວິດ ຢ່າຊິທໍ້ ຊິຖອຍ ທໍ້ໄດ້ແຕ່ຫ້າມຖອຍ. ທຸກຄົນມີຄວາມທໍ້ໝົດແຫຼະ ແຕ່ພະຍາຍາມສູ້ຊີວິດຕໍ່ໄປຫັ້ນລະ ບໍ່ສູ້ໄປໄດ້ເນາະ. ຫາເງິນຫາຄຳ ລ້ຽງຄອບລ້ຽງຄົວຕົວເອງຫັ້ນແຫຼະ ສຳຄັນຫັ້ນແຫຼະ. ບໍ່ມີໃຜຊ່ວຍເຮົາດອກ ຕົວເອງຊ່ວຍຕົວເອງດີທີ່ສຸດແຫຼະພີ່ນ້ອງເອີຍ. ໃຫ້ຄົນອື່ນມາຊ່ວຍເຮົາກໍເປັນໄປບໍ່ໄດ້ເນາະພີ່ນ້ອງເນາະ. ເຮົາຕ້ອງຊ່ວຍຕົວເອງວ່າຊັ້ນຊະ. ໂອ້ຍ ຝາກຕິດຕາມເດີພີ່ນ້ອງເດີ ເປັນກຳລັງໃຈໃຫ້ແດ່. ຜ່ອນຄາຍຊີວິດຊິພີ່ນ້ອງເອີຍ ມານັ່ງນີ້ຜ່ອນຄາຍໄດ້ ຮູ້ສຶກວ່າສະບາຍຈິດສະບາຍໃຈເນາະ ເຢັນດີ ເຢັນດີເດ້ພີ່ນ້ອງ ນັ່ງຢູ່ໃນກະຕູບນ້ອຍ. ຊຸມື້ນີ້ເນາະ ບໍ່ວ່າຊິເກີດຫຍັງຂຶ້ນກໍແລ້ວແຕ່ເນາະ ເຮົາຈະບໍ່ຍອມແພ້ ເຮົາຈະພະຍາຍາມບອກຕົວເອງວ່າເຂັ້ມແຂງ ໃຈສູ້ ແລ້ວກໍມີກຳລັງໃຈຕໍ່ໄປ. ກະຕູບນ້ອຍຄາຍຄຽດ ກະຕູບນ້ອຍຄາຍເສົ້າ ກະຕູບນ້ອຍຄອຍຮັກ ວ່າຊີ້. ໂອ້ຍເນາະ ຊ່າງວ່າແທ້ເນາະ ບ່າວສົມຈິດເອີຍ ບ່າວສົມຈິດເອີຍ ສູ້ໆ ບ່າວສົມຈິດເອີຍ ສູ້ໆຕໍ່ໄປ. ສັກວັນໜຶ່ງ ຖ້າເທີໄມ່ມີໃຄແລ້ວ ບ່າວສົມຈິດຕ້ອງສູ້ນະ ຢ່າທໍ້ນະ. ເຮົາຕ້ອງຢູ່ໃຫ້ໄດ້ນະ ບ່າວສົມຈິດນະ ເຂົາຢູ່ໄດ້ ເຮົາຕ້ອງຢູ່ໄດ້. ບ່າວສົມຈິດ ເທີຈົ່ງຫາເງິນໃຫ້ມັນເກັ່ງນະ ເທີຕ້ອງມີເງິນນະ ເທີ ບ່າວສົມຈິດ ຖ້າເທີໄມ່ມີເງິນ ເທີລຳບາກມາກ ເທີລຳບາກແນ່ ບ່າວສົມຈິດເອີຍ. ສະນັ້ນແຫຼະ ເທີຕ້ອງຫາເງິນເຍີະໆ ຕັ້ງໃຈທຳງານ ຢ່າຂີ້ຄ້ານນະ ບ່າວສົມຈິດ. ເຕືອນຕົວເອງເອົາໄວ້ ບ່າວສົມຈິດ ຢ່າຂີ້ຄ້ານ ຂີ້ຄ້ານໄມ່ໄດ້ ຖ້າຂີ້ຄ້ານເມື່ອໃດ ໄມ່ອຶດຄົນທີ່ຈະດູຖູກເທີນະ ບ່າວສົມຈິດນະ. ຈຳຄຳນີ້ເອົາໄວ້ ບ່າວສົມຈິດ ຢ່າຂີ້ຄ້ານ ພະຍາຍາມທຳຕົວໃຫ້ດີ ທຳຕົວເອງໃຫ້ມີຄຸນຄ່າ ຢ່າໃຫ້ໃຄມາດູຖູກ. ເຖິງເຂົາຈະດູຖູກກໍດູຖູກໄປ ແຕ່ເຮົາຕ້ອງທຳໃຫ້ດີທີ່ສຸດ. ຝັນທີ່ເຮົາວາງໄວ້ ເຮົາຕ້ອງເຮັດໃຫ້ເຕັມທີ່ກັບສິ່ງທີ່ເຮົາຝັນນະ ບ່າວສົມຈິດນະ. ຢ່າທໍ້ກັບຊີວິດ. ເຂົ້າໃຈໄໝ ບ່າວສົມຈິດ? ເຂົ້າໃຈໄໝ? ຫຼືວ່າເທີໄມ່ເຂົ້າໃຈ? ຖ້າເທີໄມ່ເຂົ້າໃຈ ເຮົາຈະບອກເທີແລ້ວນະວ່າ ຕ້ອງສູ້ຕໍ່ໄປ. ບັນຫາທຸກຢ່າງທີ່ເຂົ້າມາ ເຮົາຕ້ອງຜ່ານໄປໃຫ້ໄດ້. ເຮົາຕ້ອງພະຍາຍາມແກ້ໄຂໄປເທື່ອລະຢ່າງນະ ບ່າວສົມຈິດນະ. ບາງຄັ້ງຄຳເວົ້າຄຳພູດອາດຈະກະທົບຈິດໃຈເທີບ້າງກໍມີ ແຕ່ເທີຢ່າເກັບມາໃສ່ໃຈໄວ້ຕະຫຼອດໄປ. ຟັງໄວ້ ແຕ່ຢ່າເກັບມາໃສ່ໃຈ. ພະຍາຍາມປ່ອຍວາງນະ ສົມຈິດນະ ນະ ບ່າວສົມຈິດນະ. ອັນນີ້ເພື່ອເຕືອນເທີນະ ບ່າວສົມຈິດ ຢ່າທໍ້ກັບຊີວິດ ຢ່າຄິດໜີບັນຫາ. ທຸກຢ່າງດຽວມັນກໍຜ່ານໄປນະ ບ່າວສົມຈິດ. ອັນນີ້ເຮົາເຕືອນເທີນະ ບ່າວສົມຈິດນະ. ຢ່າທໍ້ນະ ບ່າວສົມຈິດ. ທໍ້ໄມ່ໄດ້ ທໍ້ໄດ້ແຕ່ຫ້າມຖອຍນະ ບ່າວສົມຈິດນະ. ເທີເຂົ້າໃຈໄໝ? ເທີເຂົ້າໃຈໄໝ ບ່າວສົມຈິດ ທີ່ສັນພູດຢູ່ນີ້ ເທີເຂົ້າໃຈໄໝ? ເຂົ້າໃຈແລ້ວຄັບຜົມ. ໂອ້ ເຂົ້າໃຈແລ້ວຄັບຜົມເນາະ. ເຂົ້າໃຈກໍເຂົ້າໃຈເນາະ. ສະນັ້ນແລ້ວຢ່າທໍ້ກັບບັນຫາ ທຸກຄົນມີບັນຫາໝົດຫັ້ນລະ ແຕ່ບັນຫານັ້ນຢູ່ກັບເຮົາດົນບໍ່ ບ່າວສົມຈິດ? ເຮົາຕ້ອງສູ້ຕໍ່ໄປ ບໍ່ວ່າຫຍັງຊິເກີດຂຶ້ນກໍແລ້ວແຕ່ ພະຍາຍາມເຂັ້ມແຂງເອົາໄວ້ ໃຈເຮົາ ໃຈນ້ອຍ ໃຈຕ້ອງໃຫຍ່ ໃຈຕ້ອງເຂັ້ມແຂງເດີ ບ່າວສົມຈິດເດີ. ຢ່າຊິອ່ອນແອກັບບັນຫາ. ບາງສິ່ງບາງຢ່າງເຂົາອາດຊິບໍ່ໄດ້ຕັ້ງໃຈ ແຕ່ເຮົາມາຄິດຫຼາຍມັນກໍບໍ່ໄດ້ເນາະ ຄິດຫຼາຍກໍທຸກຫຼາຍ ບ່າວສົມຈິດເອີຍ. ເທີເຂົ້າໃຈໄໝ ບ່າວສົມຈິດ ຫຼືວ່າເທີໄມ່ເຂົ້າໃຈ? ເຂົ້າໃຈໄໝ ບ່າວສົມຈິດ? ເຮົາສອນເທີແລ້ວນະ ເຮົາເຕືອນເທີແລ້ວນະ ເທີຕ້ອງເຂັ້ມແຂງ ຢ່າອ່ອນແອກັບຊີວິດ ຢ່າທໍ້ແທ້ກັບຊີວິດ ໃຈຕ້ອງນິ່ງ ໃຈຕ້ອງປ່ອຍວາງບາງສິ່ງບາງຢ່າງອອກໄປ ເພື່ອເທີຈະມີຄວາມສຸກນຳເຂົາບ້າງ. ບາງຄັ້ງເຮົາແລ່ນນຳຄວາມສຸກ ເຮົາໄມ່ຈຳເປັນຕ້ອງແລ່ນນຳຂະໜາດນັ້ນກໍໄດ້. ເຮົາພະຍາຍາມທຳຕົວເອງໃຫ້ດີທີ່ສຸດ ໄມ່ຈຳເປັນຕ້ອງໄປສ້າງໜີ້ສ້າງສິນໃຫ້ໃຄ. ຖ້າເຮົາໄມ່ມີສ້າງໜີ້ສ້າງສິນກັບຕົວເອງ ເຮົາຈະມີຄວາມສຸກ. ເຮົາມີເງິນມີຄຳ ເຮົາຈະເກັບໄປອອມໄວ້ ເພື່ອເຮົາມີບັນຫາພາຍຫຼັງ ເຮົາຈະໄດ້ເອົາເງິນກ້ອນນັ້ນມານຳໃຊ້ໃຫ້ຊີວິດທີ່ດີຂຶ້ນ. ເຂົ້າໃຈໄໝ ບ່າວສົມຈິດ ເຂົ້າໃຈໄໝ? ເຮົາເຕືອນເທີແລ້ວນະ ເທີຕ້ອງສູ້ ໄມ່ຕ້ອງອ່ອນແອກັບຊີວິດເກີນໄປເນາະ. ເຂົາຊິວ່າບ່າວສົມຈິດເປັນບ້າບໍ່ເນາະ? ບ່າວສົມຈິດກໍເປັນບ້າແຫຼະ ຕອນນີ້ບ້າແລ້ວ ບ້າກ້ອງ ເວົ້າກັບກ້ອງ ບ້າພີ່ນ້ອງ ພະຍາຍາມບ້າກັບຕົວກ້ອງພີ່ນ້ອງ. ເອົາ ຝາກຕິດຕາມໄປເດີພີ່ນ້ອງເດີ ຝາກຕິດຕາມແດ່. ບ່າວສົມຈິດອາດຊິເວົ້າໄທເວົ້າລາວ ປະສົມປະສານປົນເປໄປຊີ້ລະພີ່ນ້ອງ ຕາມພາສາບ່າວສົມຈິດແຫຼະເນາະ. ຫວັງວ່າຄົນຊິບໍ່ນິນທາວ່າວ່າເນາະ ຢ່າເນາະ ເວົ້າກໍເວົ້າຊະ ຊີວິດມັນບໍ່ມີແນ່ນອນດອກ ເວົ້າພາສາໃດກໍໄດ້ເນາະ ບໍ່ໄດ້ຜິດກົດໝາຍດອກເນາະ. ຊິເວົ້າພາສານັ້ນຜິດກົດໝາຍຖືກຈັບເດີ ກໍບໍ່ມີໃຜວ່າເນາະ. ແລ້ວແຕ່ຄວາມທີ່ຈະເວົ້າວ່າຊັ້ນຊະພີ່ນ້ອງເນາະ. ເຖິງເຮົາຊິເປັນຄົນລາວ ເຮົາກໍຢາກເວົ້າພາສາໄທນະ ເພາະເຮົາຜູກພັນກັບໄທມາກທີ່ສຸດໃນຊີວິດ. ເຮົາເກີດມາ ເຮົາດູທີວີໄທ ເບິ່ງໂທລະທັດໄທແລ້ວນະ ໜັງໄທແລ້ວນະ ເຮົາຈະເຂົ້າໃຈພາສາໄທ ຟັງເຂົ້າໃຈ ບາງຄັ້ງອາດຊິພູດໄມ່ຊັດເຈນ ແຕ່ເຮົາຟັງເຂົ້າໃຈໝົດທຸກຖ້ອຍຄຳທີ່ຄົນໄທພູດ ທີ່ຄົນໄທສື່ສານ ເຮົາເຂົ້າໃຈໝົດທຸກສິ່ງທຸກຢ່າງ ແຕ່ບາງຢ່າງອາດຈະໄມ່ເຂົ້າໃຈ. ເອົາ ຂອບຄຸນເດີທີ່ຕິດຕາມເດີພີ່ນ້ອງເດີ ຂອບຄຸນຂອບໃຈ ຂອບບຸນຂອບຄຸນ ຕິດຕາມຊ່ອງບ່າວສົມຈິດເນາະ ບ່າວສົມຈິດ Channel ຝາກເປັນກຳລັງໃຈໃຫ້ບ່າວສົມຈິດແດ່. ຊ່ວງນີ້ບໍ່ມີຄອນເທັນອີ່ຫຍັງດອກພີ່ນ້ອງເອີຍ ບໍ່ມີຄອນເທັນທີ່ຈະຖ່າຍຫຍັງດອກ ມີແຕ່ຖ່າຍຕົວເອງໄປກ່ອນພີ່ນ້ອງ ບໍ່ມີຄອນເທັນ ມີໂອກາດໄປຫາຖ່າຍນຳໝູ່ຄູ່ນຳອີ່ຫຍັງແບບ ບໍ່ມີໂອກາດພີ່ນ້ອງ ຢູ່ໄປກ່ອນ ເຮັດໄປກ່ອນນະພີ່ນ້ອງເນາະ ເພື່ອໃຫ້ພໍ່ແມ່ພີ່ນ້ອງໄດ້ເບິ່ງ ບໍ່ໃຫ້ຊ່ອງງຽບເຫງົາໄປເນາະ ແບບຄືການທຳງານນະພີ່ນ້ອງເອີຍ ຊ່ວງນີ້ທຳງານຢູ່ ທຳງານກັບຕົວເອງເນາະພີ່ນ້ອງເນາະ. ເອົາ ຝາກກົດຕິດຕາມໄວ້ນຳພີ່ນ້ອງເດີ.